င်္ဂလာညချမ်းလေးပါခင်ဗျာဒီကနေ့ညတင်ဆက်ပေးမယ့်ဆက်လန်းလေးကတော့စာရေးဆရာထောင်မူကြီးတင်ဝင်ရဲ့ကပိုင်းနိုင်အောင်ဖို့ဆိုတဲ့လူမိုက်ဆက်လန်းကောင်းလေးတစ်ပုဒ်ကိုပြောပြတင်ဆက်ပေးသွားမှာပဲဖြစ်ပါတယ်ခင်ဗျာနားဆင်ခံစားပေးကြပါအောင်ခင်ဗျာကျင်းအောင်ထဲမှာခါအောင်ဘူးဆိုရင်လူတကာသိကြပါတယ်အချံအဖန်လောက်ရမှာလဲနာမည်ကြီးသူတယောက်ဖြစ်ပြီးတော့အချံအဖန်အောင်ဘူးလို့လဲခေါ်ကြပါတယ်လူကတော့အသားဖြစ်ဖြူနဲ့လူပဏလေးပဲဖြစ်ပါတယ်ရုပ်ချောပြီးတော့အပြောကောင်းတာပါတယ်အပြင်လောကမှာတော့ကပိုင်းနိုင်ကောင်းဆောင်ဖြစ်ပြီးတော့လူစိုးစည်းဝင်ဖြစ်တော့လဲထောင်ထဲမှာတော့လူချစ်လူကင်ပေါများပါတယ်တပည့်တပန်းတွေပေါများလှပါတယ်သူကဆရာကြီးပဲဖြစ်ပါတယ်ခံဝန်စာပေါများသူဖြစ်ပြီးတော့အနည်းမှတော့အချုပ်သားတွေအကျဉ်းသားတွေနဲ့ဝိုင်းဝိုင်းလဲနေတတ်ပါတယ်။ဗိုလ်ရန်တွေနဲ့ပေါင်းသင်းတဲ့နေရာမှာလည်းအောင်ဖို့ကညက်ပါတယ်။ဘယ်ဝန်ထမ်းဘယ်အထာဆိုတာကိုသိပါတယ်။ထောင်အရာရှိတွေကိုလည်းခင်မယ်အောင်ပေါင်းတတ်ပါတယ်။ဖင်ပေါ့ပါတယ်။လက်မှုပညာမျိုးစုံလည်းတတ်ပါတယ်။ထောင်ကိုမကြာခဏရောက်တတ်သူဖြစ်တာကြောင့်ထောင်ဆိုဒီမှာသူ့အတွက်တော့အမေ့အိမ်ချင်းအောင်တပွဲဖြစ်နေပါတော့တယ်။ဝင်လိုက်ထွက်လိုက်နဲ့ထောင်ကိုရောက်လာတဲ့ကာလကအောင်ဘူးအထွတ်အနာယူအပန်းဖြေတဲ့အချိန်ပဲဖြစ်ပါလေ။တနေ့နေ့လည်သာစားပြီးတဲ့အချိန်မှာတော့ကျွန်တော်မှထောင်တွင်းသို့ပြန်ပြီးတော့ဝင်လာခဲ့ရခိတ္တအမောဖြေပြီးရနဲ့အချုပ်သုံးဝန်ထမ်းတပ်သားဂျန်းစော်နဲ့တက်ချက်စံသိန်းတို့ကကျွန်တော်ကိုလာပြီးတော့တည်င်းပို့ပါတယ်။လူသေးတွေကြီးဖို့အစင်းသင်းဖြစ်ပြီစရာ။ဒီနေ့ကလူများလားကျွန်တော်ကထိုခဲ့သူမိတဲ့အခါမှာတော့တက်ချက်ကြီးစံသိန်းကကျွန်တော်အားထိုခဲ့သူပြန်လည်ပြီးတော့ဖြေးလာပါတယ်။များတယ်ဆရာရဲ့။တင်းလာလေးဆိုတော့ပိတ်ရက်တွေခန်းနေလို့လေ။ရဲစခန်းတွေကအချုပ်သားတွေကိုတောက်ကြနေညက်နေတဲ့ကပို့ထားကြတာ။အေးပေါ့လေ။သူတို့စခန်းမှာကနေရချင်းလို့ထောင်ကိုပို့ကြတာဖြစ်မှာပေါ့ကွာ။ထူးခြားတာပါရှိသေးလေ။ထူးမထူးတော့မသိဘူးဆရာရဲ့။ကားအောင်ဘူးတို့ဖဲပြန်ပြီးတော့ဝင်လာကြပြန်ပြီဒီတစ်ခါတော့ခေါင်းယောက်တောင်ဆရာရဲ့စီမံချက်ပဲဖြစ်မှာပေါ့ကွာဒီကောင်တွေကလည်းအခုတလောအတော်လေးကိုတောင်းညံ့နေပြန်ငါချထားတယ်ဟုတ်တယ်ဆရာចောင်းသားကိုကပိုင်းလိုက်ပြီးတော့ဓားနဲ့ထိုးပြီးတော့ထွက်ပြေးသွားတာចောင်းသားကတေးသွားတယ်ဆရာဟာအဲ့ဒါဆိုရင်စူးလေဖျားနာကဂျေနန်ယုံကြီးရှိမှဖြစ်တာပဲကွာဆရာကဘယ်လိုလုပ်ပြီးတော့သိတာလဲဒီကောင်တွေကိုဖမ်းမိတာမကြသေးဘူးဆရာရဲ့ပြီးခဲ့တဲ့အပတ်ကွာဘော်တခုနေကပေါ့အဲ့ဒီနေကပိတ်ရလင်းကစုံလာပြီနေငါကညနေပိုင်းအားလို့ဘိုးတထောင်ကငါအကူကြီးဦးကြည်စီကိုအမတ်ရှေ့ဟီနိုကားကြီးကိုစီးသွားတာဂျေနန်ယုံကြီးရှေ့မှာမီးပွိုင်မှာမီးနေလေလို့ကားကလည်းရက်နေတာကြောင်သားလေးကိုဓာတ်နဲ့ထိုးပြီးတော့ဆင်းပြီးတော့ပြေးသွားကြတာကွာဒီကောင်တွေအဖွဲ့ကိုတော်တော်ကလေးကိုရက်စက်တဲ့ကောင်လေးပဲကွာပစ္စည်းလည်းနှိုက်သေးတယ်လူသေးတော့လေဓာတ်နဲ့ထိုးသွားတာဖြစ်မှာပေါ့ဓာတ်နဲ့နေပါအောင်ကွာဒီကောင်လေးကဝန်ခံသလားစံသိဝန်မခံသေးပါဘူးဆရာရဲ့ရုံးတော့မှစစ်သေးမှပေါ့မယ်ထင်တာပဲဆရာရဲ့ဒီကောင်လေးဝန်မခံရင်တော့ငါကိုယ်တိုင်တတ်သိလိုက်မယ်ကွာအဲ့ဒီနေကအောင်ဘူးနဲ့တူပါတယ်လို့ငါကြည့်နေတာဒီကောင်ကအိုးထုတ်ကိုစောင်းပြီးတော့မျက်မှန်တတ်ထားတော့ရုပ်ရည်ရမလို့မမှတ်မိတာကပိုင်းနိုင်တွေကိုငါကမုန်းလို့အယောမွင်တာမင်းလည်းသိတာပဲကဲဒါလူသိချင်းရင်လည်းဒီကောင်တွေနဲ့တွေ့ကြတာပေါ့ကွာအိတ်ဆောင်နှစ်အောင်ခန့်အခန့်မှာတော့လူသေးခန့်ပဲဖြစ်ပါတယ်အချင်းတော်ရဲ့စီကံဥပဒေများကိုပင်ပေးရနေရလဲဖြစ်တာကြောင့်ဖုံစကန်းလို့လည်းခေါ်ပါတယ်ကျွန်တော်ရောက်သွားတော့အချုပ်သားတရာကျော်ခန့်ပုံစံထိုင်နေကြပါတယ်ပုံစံထိုင်နေဆိုတာကတော့ထောင်အရာရှိတူလာလျင်တင်မလေးကိုချိတ်ခါကော့ပြီးတော့လက်နှစ်ဖက်ကိုဒူးပေါ်မှာတင်ပြီးတော့ခေါင်းကိုမှတ်ထားရတဲ့အနေအထားပဲဖြစ်ပါတယ်ကျွန်တော်စပွဲနောက်ထိုင်ကုန်မှာထိုင်လိုက်တာနဲ့အခန်းလူကြီးဦးမြင့်ကစပြီးတော့អော်ပါတော့တယ်နေမြဲချုပ်သားအားလုံးမှာပုံစံကိုလျှော့ပြီးတော့တတ်တာစွာထိုင်လိုက်ကြပါတယ်ခန္ဓာကိုယ်မှာအမှန်အသားတွေကိုကြည့်ပြီးတော့
မပုံနဲ့စာအုပ်ကြီးထဲမှာမှတ်တမ်းတင်ရမှာဖြစ်ပါတယ်မြင်ဦးရေဒီနေ့လူဘယ်လောက်ရှိတယ်လဲကွာလူသေး12ဦးပါဆရာအင်းညနေဆောင်အာမခံလူတို့ကလည်းတင်းနေတာနေဆိုတော့မြောင်းအောင်ပါအလုတ်ကတော့ဆက်သွားတော့မှာပဲညကြတော့လေတာအောင်မှုကြီးကြတယ်ကွာကျွန်တော်တို့လူသေးကိုကြည်ချင်းကိုစားကြပါတယ်မြင်ဦးကစားပြီးတော့ခေါ်ပါတယ်အစီစဉ်အတိုင်းထိုင်းနေသူများအနမအရောက်လာအစောဆုံးအစားမှအချုပ်သားတို့လာပြီးတော့ကျွန်တော်ရဲ့အချိန်မှာပုံစံရက်ပါတယ်ပုံစံရက်တယ်ဆိုတင်မှာတော့တတိအနေထားနဲ့လက်နှစ်ဖက်ကိုစံတန်းပြီးတော့ရှေ့မှာဆုတ်ကာဆုတ်ထားခြင်းပဲဖြစ်ပါတယ်အခန်းလူကြီးဦးမြင့်ကစားပြီးတော့မေးပါတယ်နာမည်မောင်နီအဖအမီဦးမောင်ကြိုင်အသက်80နှစ်ဟာကောင်ကမင်းအဖေအသက်ကိုမေးတာမဟုတ်ဘူးကွမင်းအသက်ကိုမေးတာ32နှစ်အမိနာမည်ဒေါ်နှင်းစိန်ကြားမအလို့အကိုင်မလေဆိုင်မင်းအမေကိုပြောတာမဟုတ်ဘူးကွမင်းကိုပြောနေတာမင်းကမိန်းမလားယောက်ျားလားငါတို့ရရင်သေတော့မှာပဲချိန်မောင်းတဲ့စကားကမပြီးသေးပါဘူးလက်ကပါသွားပါတယ်အချိန်ကုန်မခံရစေဖို့အတွက်ထောင်ထဲမှာလိုရင်းတို့ချင်းကိုသာပြောကြပါတယ်အချို့သောအချုပ်သားတွေအကျဉ်းသားတွေမှာအတော်ကလေးကိုဒုံဝေးကြပါတယ်တူတူမေးလို့မရဘဲနဲ့ရှည်ရှည်ရှင်းပြမှာနားလေသဘောပေါက်ကြတဲ့ဖြင့်အရာရှိလို့သူကစိတ်ရှည်ရပါတယ်အရာရှိလို့သူကပါဟောင်းငန်းဆဲဆိုခဲ့ရင်တော့အဲ့ဒီအချုပ်သားမှာအကျဉ်းသားတွေဝိုင်းပြီးတော့တမခံတော်မူပဲဖြစ်ပါတော့တယ်။အဲ့ဒါကြောင့်မလို့ကျွန်တော်တို့ကစိတ်ရှည်ရပါတယ်။မြင်းဦးကဆက်ပြီးတော့မေးပါတယ်။ကြားမအလောက်ကိုင်။ကြားလေထုံ။နေရလိုက်စာ။အမှတ်မရှိလမ်းမရှိစင့်ကူးကြီးရွာအင်းစိန်မြို့နယ်။ဘာအမှုလဲ။ခိုးမှု။ဘယ်တရားရောက်လဲ။အင်းစိန်မြို့နယ်တရားရောက်ယုံကျင်းဆက်ရှိရဲ့9လ89ကိုယုံကျင်းကိုကိုမှတ်ထားကြပါယုံကျင်းရမှာလိုက်ပြီးတော့မခေါ်ရစေနဲ့မလည်းပြန်ထောင်ဖွင့်ပြီးတာနဲ့အချုပ်ယုံမှာတည်င်းပို့ပြီးမှကိုကိစ္စကိုလုပ်ပါယုံထွက်အချိန်မီမရောက်ရင်နာမယ်နော်ဟုတ်ကဲ့ပါဆရာဆက်ရပြီးတော့အချုပ်သားရဲ့ကိုပေါ်မှာထင်ရှားတဲ့အမှန်သားတွေကိုအခန်းလူကြီးဦးမြင့်ဦးကရထောက်ပြီးတော့អော်ပါတော့တယ်ဝဲချင်းអုံမှဲ့နေတဲ့យ៉ាងណភូសောင်းអមាយុតិលេរានយင်းမှဲ့နေတဲ့ថောင်းမှာអណ្ណថាတဲ့ពិសីရှိပါដလားမရှိទွားတော့កូនមកអីសិននេះអារုံပြီးទွားញ៉េជុំមើពីញ៉េញ៉េសាសាមើសកាមិនပြောអូសិលេមិនតោអូឌីលុនេះပဲលុទេជីដាកាយមក90ចោលដែរខមកတော့ကျွန်တော်မှအတော်ကလေးကိုပင်ပန်းလာပါတယ်။ခိရနာပြီးတော့ရင်နွေးချမ်းတောင်းရင်းနဲ့အပန်းဖြေရပါတယ်။လူတယောက်ကိုတမီးနဲ့နှုံပြင်လူ120တယောက်အတွက်နှစ်နာရီကျော်ပေးရပါမယ်။အသေးစိတ်ကိုလိုက်ပြီးတော့ရေးရရင်တော့လွယ်မယ်တော့မထင်လာပါဘူး။အခုကမှတော့တက်ကြက်ဆန်သိန်းနဲ့မှတ်ပုံတွေအဖွဲကစစ်စေးရေးသွင်းထားခြင်းတွေကိုကျွန်တော်ကလူနဲ့တိုက်ဆိုင်စစ်စေးမင်းမြန်အောင်သာဖြစ်ပါတော့တယ်။အနာကျူပြီးတော့ဆက်ပြီးတော့မေးရပြန်ပါတယ်။နာမည်အောင်ဘုကျွန်တော်အိမ်ငှိုက်နေရမှာမျိုးလုံးပြုတ်သွားကြပါတယ်အလိုမင်းခါအောင်ဘုမဟုတ်လားဟုတ်စရာကိုနေကဂျီနန်ယုံရှိမှဖြစ်တာမင်းတို့အဖွဲမဟုတ်လားမှန်မှန်ပြောတော့အဲ့ဒီဟီနိုကာကြီးပေါ်မှာငါထဲပါတယ်ကျွန်တော်ကထိုကဲတော့မေးလိုက်တဲ့အခါမှာတော့အောင်ဘုမှာအတန်ကြာကြာစဉ်းစားလိုက်ပါတယ်ဟုတ်စရာအေးအေးညကြရင်ငါတာဝန်မှုကြီးကြတယ်မင်းကိုလာပြီးတော့တွေ့မယ်စက်မမြင်ဘူးအဖအမိဦးတုတ်ကြီးအမိအမိတော်မင်းကလေးအသက်35နှစ်ကြားမအလောက်ကိုင်ကြားလက်သမားနေရက်လိုက်စာ29မြင်ဆောင်ပြီးကြားလန်းကြားကွက်တဲ့တွန့်တင်းမျိုးဘာမှုဖြစ်တာလဲ။ကပိုင်းနိုင်လူတတ်မှု
ဘယ်တရားကြောင့်လဲကြောက်တရားမျိုးနဲ့တရားကြောင့်ကြုံချင်းစနေရ9လ89အမှတ်အသားဝဲပါပြင်မှဲ့နေတဲ့အောင်မယိုးမှဲ့နေတဲ့ဂျာနာမှဲ့နေတဲ့ထောင်မှာအနှံထားတဲ့ပစ္စည်းရှိသလားမရှိသွားတော့ဟုတ်နေ့နဲ့တနားကြီးကစပြီးတော့လူသေးကြည့်လိုက်ဒီမှာညနေ3နာရီကျော်မှပြီးသွားပါတော့တယ်ပြီးတော့လည်းအနာကမကြပါဘူးအာမခံလွတ်တဲ့လူလိုရန်တွေတပွဲပွဲလာနေပြီဖြစ်တာကြောင့်တယောက်ချင်းစစ်ဆေးရပါတော့တယ်ညနေ9နာရီမှလွတ်တဲ့လူတွေကိုထောင်ပန်ကျုံးကိုခေါ်ပြပြီးတော့လှုပ်ရပါတယ်ပြီးတော့အချုပ်သားကျုံးကိုပြန်လဲခံပြီးတဲ့နောက်ပြေးရပါတော့တယ်ည9နာရီမှကံကောင်းထောင်းမှဆိုဖြင့်အမားအယွင်မရှိထောင်ပိတ်လို့ရပါတယ်ထောင်ဆိုဒီမှာတော့လူပန္တာကြီးပဲဖြစ်ပါတယ်အထုပ်အသွင်းလူတွေကိုထောင်ဖွင့်ထောင်ပိတ်စာအုပ်ကြီးမှာလူပေါင်းနဲ့ထိုက်ဆိုင်စစ်ဆေးပြီးမှအတိုးအလျှော့လုပ်ပြီးတော့ပိတ်ရပါတယ်မိမိတာဝန်ကြရအဆောင်မှာလူပေါင်းစည်းရင်းကိုလည်းကိုယ်တိုင်ရေထွက်နိုင်မှာစိတ်ချသေးချပါတယ်ပြီးတဲ့အခါမှာမှန်ကန်ကြောင်းလက်မှတ်ရေးထိုးရပါတယ်ထောင်ပိတ်ပြီးတဲ့နောက်မှာတော့ထောင်ဝန်မှုကြီးဦးလာဝင်လာပါတယ်တာဝန်ချက်ကြီးဦးထွန်းမောင်ကတော့မင်းစေးအဆင်သင်ရှိနေပါတယ်ဘာထူးသေးလဲဦးလားမထူးပါဘူးဆရာအားလုံးကအေးအေးဆေးဆေးပါပဲဒုဥဆောင်မှုရုံးကမှထိုင်လိုက်တာနဲ့အခန်းလူကြီးမြင်ဖို့အခန်းအထွန်းမှာကျွန်ုပ်အနီတန်တိုင်းစိုက်ထားတဲ့ဘရင်အနီကိုပြေးလာပါတော့တယ်ဆရာဘာလုပ်ပြရမလဲဟိုကောင်ခောင်းဘူးကိုခေါ်လိုက်စမ်းကွာငါမေးစရာနည်းနည်းရှိလို့ပါဟုတ်ကဲ့ဆရာရမကြမိမှာတော့ခေါအောင်ဘူးမှာကျွန်ုပ်အရှိတန်တိုင်းအနည်းကိုရောက်လာပါတယ်အောင်ဘူးမင်းရေစကားမှာဝန်ခံပြီလားဝန်မခံရသေးဘူးဆရာမင်းဝန်ခံမှာလားညင်းမှာလားအဲ့ဒီညကဆရာကျွန်တော်ကိုမြင်သွားပြီဆိုတော့ဝန်ခံချတော့မှာပေါ့ဆရာရေရေတွေကတော့ကျွန်တော်ကြက်စားတဲ့လမ်းကြောင်းဖြစ်လို့ကျွန်တော်တို့ကိုဖမ်းလာတာပါသူတို့မှမျက်မြင်သက်သေမရှိပါဘူးဆရာစပယ်ယာကရောမင်းတို့ကိုမသိဘူးလားစပယ်ယာကအသက်ပါစရာကျွန်တော်တို့နဲ့မရင်းနှီးပါဘူးတခြားခရီးတွေကရောတက်တည်မလိုက်ဘူးလားတက်တည်နေရတော့ရှိပါတယ်ဆရာဒါပေမဲ့ရဲကတန်းစီပြီးတော့ဆွဲပြခိုင်းတော့စဝေးစဝါဖြစ်နေတယ်သူတို့မပြနိုင်ဘူးဆရာဟာအဲ့ဒါဆိုမျက်မြင်တက်တည်ကငါပဲရှိတော့တာပေါ့နောက်ပြီးတော့ငါကဥပဒေဝန်တန်းမင်းဘယ်လိုလုပ်မလဲအဲ့ဒီနေ့ကဆရာကိုကားပေါ်မှာမြင်လို့ကျွန်တော်တို့မီးပွိုင်မှာဆင်းပြီးတော့ပြေးကြတာဆရာရဲစခန်းထဲကိုကားမောင်းမှုတော့ဝင်သွားတာနဲ့ဆရာကကျွန်တော်တို့ကိုလက်ညှိုးထိုးတော့မှာပဲမဟုတ်ဘူးလားဆရာပေးချတာတော့ကွာမင်းတို့ကရက်ဆက်လုံးမှာတယ်ကွာကပိုင်းနှက်ယုံနေမကလူပါတတ်တာတော့လွန်တော့တာပေါ့ရက်လွန်သွားတာပါဆရာရေကျွန်တော်တို့အဖွဲလူတက်ရိုးထုံးစံမရှိပါဘူးကျောင်းသားလေးကတိသွားပြီးတော့ပြန်ခုခံလို့ကိုကောင်မောင်ကြီးဓာတ်နဲ့တွက်လိုက်တာရက်လွန်သွားတာပါဆရာအေးမင်းတို့အဖွဲကလည်းတောင်းချမ်းလုံးနေကွာလက်ရဲဆက်ရဲလည်းနိုင်လာတယ်ကပိုင်းနှက်ယုံနေမကအောင်လူပါတတ်လာပြီဆိုတော့ဒီတခါတော့မင်းတို့အဖွဲအပြစ်ကြီးလိမ့်မယ်နိုင်ငံတော်ကလည်းစစ်စင်ရေးနဲ့နှိမ်နှင်းတော့မှာလို့တရင်းစာမှာပါလာတယ်မင်းကဝန်ခံတယ်ဆိုတော့ငါတက်တည်လိုက်စရာမလိုတော့ပါဘူးကွာကိုအပြစ်ကိုတိတာကောင်းပါတယ်ငါဘက်ကလည်းအတတ်နိုင်ဆုံးကူညီပေးပါမယ်နောက်တစ်ပတ်ရုံချိန်နေ့မှာတော့အောင်ဘူးကဝန်ခံသဖြင့်ခေါအောင်ဘူးတို့အပေါ်ထောင်ကြပါတယ်အောင်ဘူးမှာတော့ခေါင်းဆောင်ကြံ့ရပါဖြစ်ပြီးတော့ထောင်ဒဏ်ဆယ်နှစ်ကြပါတယ်လူတက်တဲ့သူမောင်နေကတော့အနှစ်20ကြပါတယ်နောက်တိုင်းမောင်ပြုံးကတော့ထောင်ဒဏ်9နှစ်ပါကျန်တဲ့လူ၄ယောက်မှာတော့အဲ့ဒီနေ့မှာပြစ်မှုကျိုးလွန်ရမှာမပါဝင်သဖြင့်တရရသေးနဲ့လွတ်သွားပါတယ်။ခါအောင်ဘူးရဲ့တပည့်တွေအပေါ်မှာငဲညာခြင်းဖြစ်ပါလိမ့်မယ်။အမြန်ရထားဖောက်တော်ရင်စကံဖောင်ကြီးမင်းကုန်းစကံကိုပြောင်းရွှေ့ပြီးတော့တာဝန်ထမ်းဆောင်ကြပါတယ်။သုံးတန်ကူးလို့ခေါ်တဲ့စကံကလေးမှာတာဝန်ကြပါတယ်။စကံသည့်ဖြစ်တာကြောင့်စောက်လို့ရေးလုပ်ငန်းများလုပ်ကံရ၍အလုံးကုန်မှအလုပ်များလာပါတယ်။တရားခန့်အကြမှာတော့စကံစောက်လို့ပြီးရနဲ့အင်းစိန်ထောင်မှာရဲဘက်နေရာရောက်လာပါတယ်။အဲ့ဒီခဲမှာခါအောင်ဘူး ਨੇ
Mang piong lu pala cha ba de. En sai nao ma tabe hang phit pi lo, chano kho yu ji shu ya ba lo de. Ang bu ye. Di de ka raw nga a le bo kwa. Be ga nga saka ko na thaw mi lo wen khan lo thong cha de. Nga ga le di sakan ko chaung ni lo, me lo ko ji shu ya raw ma paw. Sakan ga raw lut lat ba de. Thong lo raw mho bu. Me lo si gan shi pi lo lein ma cha yin, nga twa le ya ko kho twa me. Naruto won and Bori got it. Sakango to go with who pion yada. Siara bebasia. Sia Doria with general lipame. Bissa, she. Sayago, loji, pusubame. Eh, gongli. Men gongmes wing, ale masuba buga. The unedo. Bissa, she jabuga, she jibade. Hogebasia. Siara be in with general malipa. Say I say danger, pierce yabame. General Ajanga let the malo kelo. Saw only south of Parisia. Madia da pillo. Pay a jangwa a jangle nale body. Jet on got only da Parisia. Eh, gone aboga. Dorema nidole. Dor a jangu tita nale tie. Ubido gone abo. Didoremaro a gomblone demon savini. Dorigo poriwa. Told that I dela at me maro. Menogo, Chijin Piopilo, Majadio. Canaro, Ticambio. The labia bidorane, na piopim, hobbia. Hokebasia. Son of the Bob party. Tido never, Janodo, Donago, Yebes Gama, a two nida jabade. A bumaro, Asha, Pasha, Pie, a chair a piogare, comade. Let the male drunch in the pie. Jonganji saw ya male, a good ni jabade. Lubo Jokabina de Ulu, Janot Timmy and Chatwe, Majo and Hige Party. Anguma Sakandra Alongo Aguyadu Pipade, Anina Kamade, Pimbo Bade. Aje Male and Amani Bau. Jonga address a web only go. One and Jane Dwebido, the year Lapaga, Loda Padide. Sakanda Onga Ude Mino Shalarole, Angbugu the Bojaja Body. One and a Jebadukale, Chicken Jabade. Do yet a bear, Mambungaro. Aku kaimada lobade. Toba dole a menguro nagan bade. Dozia ambugule. Liza chicken bade. Ba baby be geno atomado. A dolego aguyale layon de berry pila digaro. A man be pinny bade. Are yet anima genodori dole jabade. Ambuga maria da pida jo. Do a jongo tango nare bade. Bambiomaro dipping the jonge bade. Era jongle do hindi hindi. Mirango sani yabade. Brasa, Jane Cabu, me, the yo papa, Saint Biondi, the yadiri, a shan abango sabade. Genodo Juma le jogu, dake jabade. Lama riare, why young at a congule? Ambune, mam yonuga, liwa gozine, a bia shene camaro, conagan ogu, gongo jabade. Why young ama, say young akana, shibido, liwa billing, a wigo, pian bido, mapiwao. ว่าอย่างนี้เดี๋ยวเล็บไปบิดอปีนี้เด็ดเพียงแต่โอ้ลงยาจีเมย์พี่บาร์เลยชูมาเลยสีบิดอเนี่ยตัวกุยเป็นจีอันนี้ก็ชอบมาโรจะน้องมาตัวรู้อ่ะท่าแกบิดอเดี๋ยวเธอตัวรู้แกบาร์เลยเจียงยงเนี่ยจีงานยงนี่จังเลยตัวมาเอาจีโชว์เทนี่บาร์เลยสีบิดอเนี่ยเอามาโรว่ากางมาไม่ใช่บ่าวตัวบาร์ตัวเลยกุยเป็นนี่เอามาโรจีน่ากางกูมีอะไรบาร์เลยจีจานี่เลยกุยที่อเมริกา ใช้เป็นเบี้ยเก้าบิดอสามีบาทเลยจีโพเนจีมาเป็นพี่บาทเลยจีโพมาโรอุจจาระมาอัตโตกลิโกสี่เลียนีพับบีสังอาไปด้วยกันสี่บาทเลยจีเอามาโรเซไปด้วยกันเป็นสี่บาทเลยจันโอจีโพจีโกช่วยได้บาร์โรเลยต้องยาต้องแรงเบ็ดนะจีโกมองใจเต็มบิดอยาวเชิงโกจีดันร่างทุ่มเทไล่บิดอจีงานเป็นกูมาอัตย์เอชาใช้บิดอเปลี่ยนไล่บาทเลย ท้ายสุดเลยก็ได้เจ้าอาเป่าเกิดแต่เนื้อดูจีโพจีมาเปล่าเลยไม่รู้แต่เปล่าเลยตัวบาดเลยปีเดียวหน้ามาโรยิงแต่ตัวบาดเลยแต่หน้าตาเจ้าจีอามาการอก็ส่งบ่าวบิดอปีบาบีอังบุรุษเนี่ยเจ้าหล่าจ้าบาดเลยตัวเย่ท้องสันได้จีโพเอ๋ชาเนนเย่สังเกติโกพี่บิดออังบุการอตัวบ้านเจ้าไม่รู้เต็มยังป้าตาบาดเลยเอรีเจ้ามาอันนี้มาชีเลี่ยมาเป็นจีโกจันโอตัวมีบาดเลย Benzima, a man, a damia, she chit, habade. Let us at them, hobo.
နှစ်ပေါင်းအတော်ကလေးကိုကြာပြီးဖြစ်ဟန်တူပါတယ်တီပုံသံရေးထားပြီးတော့အောက်ဘက်ကိုစိုက်ပြီးတော့မြားပြထားခြင်းဖြစ်ပါတယ်ဤနေရာမှာလူသူအကြောင်းအပေါ်အလုံးတရာမှနဲတဲ့နေရာပဲဖြစ်ပါတယ်ကျွန်တော်ကအောင်ဘူးတို့နှစ်ယောက်ကိုကုတ်ပြီးတော့ညွန်ပြလိုက်ပါတယ်ဆရာအဲ့ဒါဘာအထိပ်ပဲလဲဆရာတစ်ခုခုပေါ့ကွာပင်ချိုင်းနေရာလည်းဖြစ်နိုင်တယ်ပစ္စည်းတစ်ခုခုမြုပ်ထားတဲ့နေရာလည်းဖြစ်နိုင်တယ်တိပင်ကြီးကိုပတ်ပြီးတော့ကြည့်တဲ့အခါမှာတော့ဂျပန်စာနဲ့ဂင်ဟူသောစာလုံးကိုရေးထွင်းထားပါတယ်မြန်မာလိုတော့ရွှေငွေယန္တနာလို့အထိပ်ပဲရပါတယ်ဂျပန်စာတဲ့ကျွန်တော်အတွက်တော့ယန္တနာတိုက်တစ်ခုဖြစ်ကြောင်းသိလိုက်ရပါတယ်အဲ့ဒီယန္တနာတိုက်ကိုတယောက်တည်းတော့တူးဖော်လို့မဖြစ်နိုင်ပါဘူးတောင်ပေါ်မြေကြီးမှာအလွန်မာကျော်လာတဲ့အပြင်ပြင်းမပင်ကြီးမှာလူ၃ယောက်ဖက်စာများရှိတာကြောင့်ယန္တနာပစ္စည်းတွေမှာပြင်းမပင်ကြီးရဲ့အမြင့်အောက်ကိုလည်းရောက်ရှိသွားနိုင်ပါတယ်အောင်ဘူးတို့ကလည်းမိမြအာကိုယုံကြည်ရမည်ကိုမသိနိုင်သေးပါဘူးအောင်ဘူးရဲ့ပစ္စည်းတစ်ခုခုတော့မြုပ်ထားတာအမှန်ပဲကွာဂျပန်တို့ရဲ့တင်ဆိုင်လည်းဖြစ်နိုင်တယ်ရနက်ခရမ်းတွေလည်းဖြစ်နိုင်တယ်မင်းတို့တွေတူးကြည့်မလားဆရာကတူးဆိုရင်တော့ဘာပဲဖြစ်ဖြစ်တူးမှာပါဆရာအခုတော့တူးစရာလက်နက်မှမပါပဲဆရာရဲ့အခုတူးဖို့လည်းမဟုတ်ပါဘူးကွာနောက်ကျရင်တူးကြမလားလို့ပါအဲ့ဒါကိုမင်းကမေးကြည့်တာပါငါစိတ်ဝင်စားလို့ကွာကြားပါလေဆရာရဲ့တရရတော့လာကြတာပေါ့တို့ရင်တော့တဏီကုံလောက်တယ်ဆရာခမင်းတုပ်တွေရေပလင်းတွေပေါ့ချုံးတွေကော်ပြားတွေပစိန်တွေလိုလိမ့်မယ်တော့အမြင့်တွေပါရှင်းထုတ်အောင်ပါဆရာရဲ့အေးနောက်ကြုံမှပေါ့ကွာအားရရတရတော့လာကြတာပေါ့အောင်ဘူးမှာတော့အခြေအနေအေးဆေးပြီးတော့တည်ငြိမ်နေပါတယ်ဘောင်ပြုံးရဲ့အခြေအနေကတော့မတည်ငြိမ်ပါဘူးကြီးကန်းတောင်းပေါက်လေးလာကြီးရှုံနေပါတယ်သူတစ်ပါးရဲ့ပစ္စည်းကိုအလွယ်လိုချင်ကြတဲ့ကပိုင်းနိုင်များဖြစ်တော်လေကျွန်တော်အနေဖြင့်၎င်းတို့အားအလွဲတကူယုံကြည်လို့မဖြစ်နိုင်ပါဘူးအချိန်ယူပြီးတော့စမ်းသပ်စစ်ဆေးရပါအောင်မယ်ရဲဘက်900ဆန်းတဲ့စခန်းကြီးဖြစ်တာကြောင့်အိမ်ဆောင်တွေကိုတိုးချဲ့ပြီးတော့ဆောက်လုပ်ပါတယ်အိမ်သားနဲ့ဧည့်ဆောင်တွေကိုလည်းတိုးချဲ့ပြီးတော့ဆောက်လုပ်ပါတယ်တုံးတန်ကိုချောင်းတော့အနီးမှာတော့တောင်ယာခင်းတွေလှုပ်ခြင်းတရားများဆောက်ခြင်းတောက်သုံးရဲ့ကြီးတွင်းများကိုတူးခြင်းကိစ္စတွေကြောင့်တလားကြတဲ့အခါမှာကျွန်တော်မှယန္နာတစ်ပင်ကြီးကိုတတိရမိပါတော့တယ်အဲ့ဒီချိန်အောင်ဘူးနဲ့မောင်ပြုံးမှာတော့တေဝစ်စွာအလုံးလုံးနေကြပါတယ်ရဲဘက်တွေထပ်မှန်ပြီးတော့ရောက်လာတဲ့ဖြင့်ကျွန်တော်တို့မှထပ်မှန်ပြီးတော့အလုံးများကြပြန်ပါတယ်ပင်မအလုံးဖြစ်တဲ့ပေ6ဟာလမ်းထဲရှင်ချင်းကိုလည်းတက်စိတ်တွေကတက်ခွဲပြီးတော့လောက်ကြရပါတယ်ဘကိုးရုံးမှတစ်ပင်ကြီးများထူထပ်ရာဖြစ်တာကြောင့်ညောင်ချင်ရွက်နဲ့ရင်းတက်ရွက်ဗရက်စာများကပေါ်လာပါတယ်ဒေါသကိုကြိုက်နေတဲ့တလောက်စားလို့ရပါတယ်ဝေမျိုးမျိုးနဲ့ဖွတ်တွေပြတ်တွေမြေဝက်လို့ခေါ်တဲ့ပွေးကောင်တွေဖြူနဲ့ကြွက်တွေယုံနဲ့တောကြောင်များကိုလည်းတောရှင်းတဲ့နေတိုင်းမှာရနေပါတယ်ဟိုမျိုးမျိုးကတော့မစားဖို့အတွက်ကြက်တဲစွာနဲ့အမိန်ထုတ်ထားကြပါတယ်ဝါမို့သစ်ဆွေးမို့နဲ့တောမို့အမျိုးမျိုးကပေါ်လာပါတယ်နောက်တစ်လကြာတဲ့အခါမှာတော့စကန်းသည်အထိုင်ကျသွားတဲ့အချိန်ကျွန်ုပ်မှယန္တနာတစ်ပင်ကြီးကိုအမှန်ရမိပြန်ပါတယ်အဲ့ဒီအချိန်မှာရှည်တန်းတက်ဖို့အတွက်လက်သမားရဲဘက်20ဦးစခန်းကိုရောက်လာပါတယ်။အဲ့ဒီထဲမှာကျွန်ုပ်တာယာဝတီထောင်မှာတာဝန်ကျစဉ်ကဓားကုန်မှုဖြင့်ထောင်ငါးနဲ့ကြားတဲ့တပည့်ရင်းမဟုတ်ဆိုအောင်တန်းပါလာပါတယ်။သူကတော့လွတ်ဖို့အတွက်နှစ်နှစ်ခန့်သာကြံတော့တာကြောင့်ရဲဘက်ကိုထွက်လာခြင်းဖြစ်ပါတယ်။ကျွန်ုပ်တို့စခန်းမှာခိတနားနေတဲ့အချိန်အဖွဲကောင်းဆောင်နဲ့ညှိနှိုင်းပြီးတော့လူစားလဲပြီးတော့ကျွန်ုပ်မှာခေါ်လိုက်ပါတော့တယ်။ကျေးဇူးတင်လိုက်တာဆရာရဲ့ကျွန်တော်တို့တွေကစကန်းတစ်ခုပြီးတစ်ခုစောက်လို့ပြီးတော့ကူးပြောင်းရမှာအခြေတရားမရှိဘူးဗျရိုးမနဲ့အတီသွားရမှာလို့သိရတယ်ကံကောင်းလို့ဆရာနဲ့တွေ့ရတာတာယာဝတီထောင်တုန်းကလည်းဆရာကျေးဇူးတွေအများကြီးပါဆရာရဲ့ကျွန်တော်ကိုလိုရာခိုင်းပါဆရာကျွန်တော်အသက်ဆုံးပြီးတော့မှဆရာရဲ့ကျေးဇူးကိုဆက်ချင်ပါတယ်အဲ့ဒီလိုကျေးဇူးတည်တတ်တာဝမ်းသာပါတယ်ကွာမင်းလည်းငါနဲ့တွေ့ရရင်တော့အားလုံးအဆင်ပြေအကျိုးရှိမှာပါအခုတော့ငါ့မှာအောင်ဘူးနဲ့မောင်ပြုံးတော့ရှိနေတယ်ဒီကောင်တွေကကပိုင်းနိုင်လူတွေကမင်းတော့တော့အားကိုးလို့ရမှာမဟုတ်ဘူးစိတ်ချပါစီအားသူတို့ကကျွန်တော်အရင်ရောက်ပြီးတော့ဆရာတစ်ဖွဲ့တွေဖြစ်နေပါပြီထိန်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 လောက်ကြတာပေါ့ဒါနဲ့ဆရာ
เสียมาบ้าเยจีเล่าเสียชิลูเลยเนี่ยบ้าเราจะเอาด้วยอะไรเดี๋ยวไปยิงพี่ตาจะตู้จะนกอาโก้มีบาร์เลยเอร่าจำรู้จะเป็นเจ้าหน้าที่กิจสาโก้ได้เป็นมีบาร์เลยจะบาร์เลยเสียเช่นเราเลยไม่รู้บาร์เนี่ยตู้รู้เนี่ยเลยจะนกขี้มีอย่างป้องชาวมาเสียงบีโร่จะพี่ลูกจะรับบ่เอ้เอร่ากองเนี่ยกว่า อะไรเรื่องสโลมเล่าเชื่อมาบุกว่าพี่พี่บ่ที่เราเนี่ยเป็นจันโอรุมาน่าจะตลาดทับบิดอ่ะจะว่าเป็นมาเลยเอ็ดเราด้วยมาอเมริกาเนี่ยมอสูอังดันอูเรกุกก้าเจ้าหน้าที่เป็นจิโก้พยาบาลเลยมอสูอังดันชาวลามาจันโอมาบ้าเป็นเนี่ยตัวก้าเจ้าท้องงาท้องพ่อชาง้าชาเล่าไปบ้าเลยมอสูอังดันเนี่ยอังบุดูเลยเส้นพี่จ้าบ้าเลยแล้วก็ไปมาเราจันโอรุก้า ย้อนช่วยเหม่งทั่วลาบาร์เลยมาอุบัติเหตุเย็บสักการ์สักครั้งเวทตาหงายพี่ย้อนช่วยเหม่งเมย์พี่บาร์เลยตอนนั้นกูสักการ์มาเยสีเนี่ยเสียงมีอะไรเปลี่ยนแปลงอย่างโอมีพี่ตาจ้าแต่พอเราดูเชิงอาชาบาร์ดีเลยไอ้ที่เชิงด้วยมาเสียงหน้าตาโก้ดูพอยกิจสาโก้ร้องมาเว็บพี่บาร์ร้องเอสักครั้งเนี่ยวิดว่าบ้าก้าแล้วทำมันมีดอกเป็นเอ็นเอาเสียด้วยเวลาบาร์ร้องเอเอร่าจำรู้ได้เลยกูตั้งเหม่งบีร้อง แต่ยังจะรู้ดีเด็ดในคนนี้กูช่วยเชื่อใจบารอดเลยสนิทนี่มารอลงงานในพี่อ่างลูกยาบาร์เลยยันนี่สาวมาเล่าปีบารอดเลยเป้าช่วยเป้าใหญ่เป็นสิ่งเนี่ยถ้าเรื่องกูรู้ยากเลยก็สักครั้งอันเอาไปทดลองจริงดูมาพอพี่ดูว่าท่าสิไรบาร์เลยแต่ในกรณีมันเนี่ยสาวมารอโตเลยบุตรจะรู้มาโตเลยกูเป็นแกจาบาร์เลย จะน้องก้าวท้องสันได้แต่ถ้ามาต้องอย่างต้องแรงไปจีกูทั้งเก็บบาร์เลยต้องนั่งกูช่างกูพี่บีโร่กันยันนับเป็นสักครั้งกูชัวร์ชูมาดังที่กูชอบรับบาร์เลยไอริมยี่ดีกุญแจกูปั๊บบีโร่ตั้งบอกกูตีวิวิตเข้าใจบาร์เลยชูมาโตเลยมาแต่บีโตเลยโตเลยกูชี้รับบาร์เลยแต่พี่เนี่ยมาลาบาร์เลยตั้งจอดีกูจอดีขามารอจอมเปลี่ยนกรุณาเนี่ยกันยันเป็นจีเลย อันนี้อาบยาสูบจ่อเป้าหนีจ้าราจ้าจันโอรุดูเกเรพี่มาเป็นจีโก้ชายาเป็นมาเลยตัวบ้าตัวเล็กพี่มาเป็นจีโก้มาดูจ้าราเป้าจันโอรุมาตาทาร์เรตตั้งบูดาอันนี้มาแต่เวลเล่พี่นี่มาเลยตัวชาวเชียงตัวเมาเชียงพี่นั่นจ้าจันโอเซน่ามีเดชิงาเชียงมีกลีบเป็พี่มาเลยตั้งบูดาอันนี้ก็ว่าจังจีเอามาสบายจีมือเด็กก็คุยนี่มาเลยอู่กองจีมาท้องนี่บีโด ภาษาเมลเลอเมียวดีทวนนี่อยู่แต่ช่างช่างหน้ามองนี่บาร์เลยขณะกูจีกูรอสันดานไหลเปลี่ยนคุยไหลมีจีกูเกาท่าไหลลงนี่บาร์เลยจันโอเย่จันโอเย่ลุงยากูเปลี่ยนบิดอเซซีนี่มีบาร์เลยมอสูอังดามาพนันมาป้าบ่าวจันโอกาตันเฮจีกูเมาเรียนบิดอเอริกูทูเชนเลดเชยมามอสูอังดามาเล่นนับเพื่อตัวลองชาบิดอเมียสีกูไม่ค่ะมวยจีดังกูตัวนี่บาร์เลยจะเทมารอป้ามาป้าบ่าว แล้วก็ห้องการยิ่งสาวน่าเรียกเป้าเสียงเนี่ยถ้ากูเลยพิจารณาบาร์เลยพนันมาบาร์เลยมอสูอังดังกูจะไปจีมวยยูเมฆข้าเลยพังกูจะทำมิตรทำพิจารณาบาร์เลยเป็นอะไรเรื่องมาอันนี้ก็เป็นมาพิจารณาเจ้าดูเลยเป็นมากูอธิจามมาบาร์เลยมวยจีมาต้องเลยเนี่ยบิดอข้าวจะบิดอจ้าบาร์เลยไอ้ที่เชื่อมามอสูอังดังมาที่จ้าลาบิดอยูดูเปลี่ยนเปลี่ยนท่าของบาร์เลย มองเบี้ยวเนี่ยอังบูรุกามวยจีโก้ถ้าเนี่ยละก็เป้าดูเพียงละก็เว้นบิดอ่ะเข้าบาร์เลยสบายจีอันยุคฮันโลมอสูมวยมีตัวอะไรสุดละลูกจ้าลูกเลยเตะบิดอ่ะมาเก้ามาบุกว่าพนักงานสักครั้งมางานมีไม่บาดีเลยเบี้ยร้องอับเจ้าตัวละเลยต้องชิมอับเจ้าตัวละเสียจันโอเล็กขี้เพี้ยมาสุดละลูกบิดมาเจ้าทักเกล้าเอ๊ะน้าสูงมาทักกว่า พนันมาป่าเวเน่ตัวเรียกูเดียวเท่านั้นเองงาทูมีไหนเนี่ยสบายจริงอยู่ไหนเนี่ยอะไรกูตีท้าวะเข้าเกี่ยเสียจันโอรุมาคิดอะไรกันนะหมอพี่บีเอ็นเอามาโรยันนาตาหยงชี้ยาพี่มาเป็นจีโก้ชายาพี่มาเลยแต่บีดอมุกิลาบ่าวไกดีอาการด้วยมาจอมเมนี่จะมาพี่เอ็นบีดอตุยาบาร์เลยเชียร์อะไรยามาพี่บ่าวอีเมียนี่ก็เลียดานเอง จะน่ารู้ชาลูมาด้วยดีมาผู้สันลุนาบาร์เลยต่อมาตัวชาวดีกูจงบุบาร์เลย
都把到嘞，一该都你俩呢为你的屁股咯。那卡布嘛，没中个不把握。伊里家嘞，多也马家的苗路，就三米八嘞。今朝个边马边几个八比幺几的看马咯，边几马六十的六的下几个对面的片，三斤米八嘞。边几个瓜东穿马咯，楼下里的妹妹下几个年下八的。瓜东他家干嘛对老家里的别昂几个，那比罗三里的对。今朝这个没面前骗来马的。今朝这马嘞，毛毛斑斑的，啊，但得钱个拉钱皮巴的。都把到嘞，都个难看高很都把的。今朝这个面多的片，姑姑哥哥哦黑比罗，这边几个派对比罗三拉八罗的。别讲了，别讲，我讲三拉呗。今朝嘛，我问几个没别路跑。阿龙哥别看比罗，今朝也尼玛心里准备你的苹果，赶紧来八罗的。但那个毛脸比罗倒漂浮着，啊，想等变身他爸的。今朝这个想木拉脸哦，别看下八罗没。我忘记嘛，这边阿哥晓得看嘛咯，把王建哥那边继续爸的。刘烈哥没注意来看嘛咯，这边把哥变他不变身的爸的。变他变身呢，但是也个西八罗没。今朝这嘛嘞，老老老家罗嘛好大将，巧人比罗别看下八罗的。那车先比着，包括汤比着，别来把嘞。我忘记嘛，龙水车比着，交两多汗嘞。这边我嘛，别先比着多来个，不比多把着嘞。礼拜汤比着，别见好包。六六百没得家比着，得两千多钱撇把嘞。先把嘛嘞，票过几呢？啊，牛羊没得洗把嘞。不是几片比着，我来连哦。阿刚妮妮姐姐说别别呢，老李阿妈叫些搞嘛嘞。今朝嘛，阿丹家昂帮养人呢，少你下巴的。上阿明天看家里看嘛，路边比较松没下巴的。路边比较松没的看嘛咯，毛叔昂丹啊，今朝我脱开都飘喇叭的。是啊，把皮龙我别打嘞，是啊，但不是的喏，我讲对句，他可能真的是啊。刘奶都在讲你么，俺们别钱不挂，哥哥钱不赚嘛，跑回来。不要忘带去担保信们，俺来抵押不？给，钱老妈多给我弄多呗，老啥家伙？今朝夜这边钱我，阿弟阿强来了比较，啥点比较都没那样啊，便宜巴的。这边钱也免二百文钱撇巴的，王彪嘛啥比较都巴的，瑞亚的张某咪撇大家，马脚拉巴的，在原本那一片，包全国都要巴罗的。王彪不也闹嘛咯？俺不也来吧？今朝嘛咯，你妈去的江边也去嘛？他那人呢？阿爹你那边干啥你也罢的？哎，你这嘛没说俺们家今朝你个叫他干啥的？是啊，现在别谁去的你呀？阿上阿少俺爹苗来说了，后面听的那些，后后没明白的话。哎，这嘛别嘛别急不嘛，啊，爷娘谁家来的片？俺不嘛难不了空来把的。俺不，我来把那个瓜表演对吧？我问你啥多路，见哪位谁不了家来了吧？俺不别的干嘛了？俺等啥不了都变把的，爷妈不摸不着妈家来的片，包枪一边单单元顾不了都还变把的，俺那嘛那边看到谁把的的？爸妈老妈没压力吧？我，俺单个没说别别，谁也讲嘛的。啊，我个车比较多变嘛的。哎，你那嘛罗，单元呢？单元必须提单的路，加加嘛的。今朝嘛，都个打来比较，转我个空气嘛的。交大片路，马脚的开几个，对下嘛罗的。俺单爷，哎，你开几个？单元呢？塞比较多挂，这这都路对嘛保护。好个是啊。别话嘛，单的面嘛就拉的，交别几片，背手他就没皮巴的。交别几嘛，米面几嘛比着，土车长过来没地难地跑。交别啥过着，啥比着都要巴的。这皮皮呢，啥包拉的看嘛着，东北离北干交别几皮比着，那拉嘛看土巴的。这原来包别里包全的片，烂路么下下块嘛大皮巴着没。都把到来，今朝都嘛，都几个爸妈来包。来小阿姆路骗你吧的，
Eri cima mosa orang naga. Tamu dah anisi wana wajah ma. Wajang orang nolong aku dah balik. Cima aku cium biru. Jauh biasa ya tapi asam. Tuhan biru kalau jahat. Tuba dole macam bau. Orang buku kau biru. Cawang si kena kalau biar malai. Biar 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 biru. Jauh biasa ma jual apa le. Tuba dole hajung nyampe biar balik. Mau biar ngan tanu ini tapi cima kalau reka ma. Jauh biasa ma hantu apa le. Wahai guru tak biru kau ya biar malai. Siapa? Wei jigo belu lucam le siapa? Cima meja ni kat tayong tayong ni. Tua ni bau tua macam siapa? Mui dah kan nuri no. Mema mici balai muka. Mui jie nama tenjau siapa biru. Mibong ni lupa lekwa. Cenama ro mani dah ro bau. Walau ni ni wen biru kalah biar balor de. Juliau en apa kau biru punya kamaro. Diri cima ro caw biar cima mani dah ro bau. Thang mala biru naupaku. Hong ni leh biru leca dua balor de. Abidan ini wan biru oja bade. Orang ini dewa ku ngom biru cila dia kamaro. Atau kali ini pun sabade. Tuhan ma satu orang cidan ti daru ini lu ajuju rigo tuya bade. Ugang kong lelong tuya tapi lu leyau pi bade me. Jisiru mianan biru lu goba takare tapi biru mianan tahan tu bade. Ti daru ma paman romati dibau. Atoran jisiru pi buru ti chani bade. Eri cima biaya sijang orang tipen poma, biasa ini jadi senaja barai. Doa ramu biaya biaya pi barai. Bosu orang naga wakang caw piari ku misu leka ma, apa yang aku biaya biro tapi jabarai. Ini senaja ikan si bi pi datang, jenuh rumah naja barai. Para le teme doa ku pi biro saja barai. Orang dah sijang ada ngahine, teme mianda pi barai. Acha heh pohoi yaro pamla ke bau. Tuba dole peman aja, thamai ro miago piang on sa lai jabade. Jono sa tau biro lan xiao yene, bela e dua ma senden balade, lan e jam migle pin, dua ji dua gu thoji mi bade. Jizan te da li long gu, satu gan pungan si ta jen pi bade. Ayozu li gu maro, te da ruye bi ma piang jen ni bade. Te da miao e le maro, sa dong lan e di pin, te yene bao piang ruye ko piang ruye ne. เจริญจิมยาคุเลตุยาบาร์เดมวยเรื่อยสิไหนแต่เพียงจะโน้เนียนั่งกูมีทูบิโดชาจิบาร์เดอันนี้เอร์คุกูสิไหนน่าจะจะโน้โมโซอ่างนั่งกูขอบิโดติดดารีปวงเจงกูวอลงเสียจีเพียงพูมวยใครมาเดมวยเรื่อยรอทว่ามลาเก็บเอาตัวบาร์ดเลยเกมาลเมรีแต่สิบิโดทว่าลาบาร์เดลอริยามาเสียเพียงเนี่ยก้องรีพี่บาร์เดเสีย ตัวนี้ก็ไม่ได้เลยยามละมาลงในกว่าองค์ใดอ่ะยันนักเขียนหรือสินี่นั่นเองถ้าบิดอปากกว่าไปเลยไหมถ้าส่วนนี้ปลุกลุกจำเลยเสียหน่วยจุดที่ขยันช้ากว่าว่าลงกูเทคช่วงไปงานเราแต่เดียวเอาเส้นเสียมาลบกว่าเขาเก็บภาษีอ่ะจะเอามาวัชชุมพิเศษจะได้ไปในภาคกูทูจีพาร์เดตัวนี้สุดเดียวจะเอาแต่จีดีใกล้เนี่ยดูบาร์เดย์ เบล่าก็ยังมาโรติดด่านเองก็ไปโรแต่จีดด่านเองดูบาร์เร่กว่าทั้งหมดแล้วก็บ่าวอาจารย์จะเล่าไปโรทุเรศขมาแต่จีดเปียบไปโรแล้วก็ยังคุยกันกว่าทั้งหมดเลยเอาแต่ชาลาเร่หน่วยจูดีกูแล้วก็ยังคุยอันเดียงกูทุบโรเทบาร์เร่หน่วยจูดคนตัวโตเลยจูอาสาก้าอ่ะบอกกูสวยเดินลุ่มยาพี่นี่เป็นบาร์เร่เอาไหนว่ากันก็จะดีกูต้องละมาเวชามีโรคบิดามากกว่า เสียจิ้มโลจิ้มมุโนชอบไปคนละเบี้ยวไปว่ากันยังไงน้องเดินเข้าเสียเอาแต่มาว่ายองสิ่งกูปีตัวพี่มาเลยว่าเด็กกันกูชาลาไปเลยที่จะมาเราจะโน้มหน่วยจูกูชาทุกคนเลยไปเลยเด็ดดาลักกันกูเนี่ยกูช้ากว่าเด็กกันแค่เพียงเชื่อไปเลยเดี๋ยวป้าลาไปเลยแต่เด็ดดาที่นี่พักกูจูเพียงชีน้องไปเลยสวยเด่นเลยป้ามาลาไปเบา ติดตาเอาเข่งกูเตะใกล้นี่เป็นมาเลยเอร่าจำรู้เอาหน้ากูวัชชุพิเศษทุ่งเสียบิดอเนี่ยใครเก็บมาเลยแต่พระจิมารอเอาบุญเนี่ยบังบุญนกูสวยเด่นเสียโลชาบิดอตีวิจุนเนี่ยป้าลาเก็บมาเลยติดตาเรื่องกูจะเป็นจีดอจีดีขัดตาไปเลยตัวมาตัวเลยมีอะไรมาตั้งจีดอบิดอสวยนี่ตะเพียงแต่น้าเนี่ยทุเรศขมาเปียตัวป้าเลย
ตัวต่อเลยพงกุโรมาป่วยไหนได้บ่าวแต่เจ๊ไก่นี่ได้จ้าร้านเนี่ยเปล่าเลยก็ลอยจ้าเปียมาเลยที่ตามมาป่วยตัวบ่าวเลยตัวบ่าวต่อเลยเทมาไรเป็ดจีดันนี่กูได้อภิเษกทุยยาบ่าวเลยน้าเดลงกูสับปิดว่าสวยเดียมาเลยแล้วพี่พงศ์รีพี่นี่เปียมาเลยแต่ที่อาลงมาโรยันเนี่ยเป็นเส้นเนี่ยกุยยาลีพี่บ่าวเลยเจ้าหน้ามาลงอเมนสับปิดตัวมีบ่าวเลยเอาไหน เขาดมเขาดูเทนเอกว่าน้าจะลงจากมาดีเสียเองน้าจะลงก็บอกกูสวยเดียบุปิโลจะพิมาร์เดอเลี้ยเจนยาตัวบีพิจารณาอ่ะแค่รอมาชีรอบ่าวอ่ะเรื่องกูสวยเดียบุจะบาร์เดตัวบ่าวตัวเลยตั้งแต่ตาจีมาเจนอารมณ์ลุยตัวขันตาเลี้ยเจนสีบาร์เดอ่ะบอกกูเจ้าด้านเนี่ยอ่อนดังก็เลี้ยเอ็มยามเบย์มีอะไรอยู่กูช่วยบีโอตั้งแต่ตาโก้พูนไล่บาร์เด วันนี้เจ้าป่านี่เลยยันน่าพิเศษเลยกูยังไล่ชาวป่าเลยที่ได้ตัวขันป่าตัวเลยแต่พวกเขาเนี่ยมาพบป่าวเก๋อารมณ์เป็นอะไรทีวีซีเรื่องกูงาบงบงไหมงาก็ซีเจนดูเก่าตอนพิลุนับปงชูไหมเมนูต้องยากูต้องยากูต้องปงซีค่อยไปไหมเอร่าเมนูจีน่าจ้าละไม่จีน่าพูจบไปอารมณ์กูชูมา อารมณ์เริ่มยาวไปด้วยน่าจะงูเปลี่ยนใจหรอเลี้ยบไปด้วยจีนอ๋อเจ้าสมสูเนี่ยอ๋อฉันเอาก้าจ้องไม่เห็นหน้ามาท้องทารีไรเป็ดตั้งแต่เป็นเชียงบีรอมองพี่มาทุกเกตุพี่ลาบาร์เอริกามาอังบูกาตัวเดียวมองพี่กูตายจะบาร์เลยเฮ้ยมองพี่ไม่เป็นอะไรหรอกเลยกูเสียดมากูมาพี่กูมาสู้กังกว่าตอนนั้นจีกูเอากูช้าไปเสียกูต้องมาเลย อ๋อไม่อ๋อบุไม่กูเลยงาก็ไม่เจนน่าจะบีไม่แล้วตีไปเยอะมองพี่มาทุกเกตุเปลี่ยนเนี่ยตอนนั้นจีกูไม่เอาไปหรอกพูดไปหรอกเชียงนาบาร์เลยเจ้าหนี้เนี่ยเราสู้ยังเนี่ยจะมาพิมพ์ให้บ่าวตอนนั้นจีกูมองเดินทางตัวเลยลงจากยี่ตัวกูไปจ้าบาร์เลยมองพี่เนี่ยเป็นลงจากยี่ตัวกูมุ่งไปทางเนี่ยเชียงนี้เจ้าหน้าพิบาร์เลยเอร่าจำรู้เจ้าหน้าก็เจเจเป็นสีเดียบีรอเชียงก็พิบาร์เลย แกมองพี่ไม่ตัดดีเสียงพี่ไล่บอกว่างาก็เข้าทางไปเท่าอาญาสิเว้งาเดี๋ยวไม่รู้ลุลุลเลยปีรู้ชาระบอกว่าบ่าวผู้ละขณะเชี่ยวตรงหลังเนาะเจ้าก็ตะเกียบมาเนาะเอริเจมาเราสโลนี่ก็กางกูมามีรอมองพี่มาใช้อัตวามาอังผู้ก็ปีเว้งพับบาร์เดมองพี่ก็เลยตั้งหน้ามองกูเพียวบาร์เด ตัวบาดตัวเล็กตัวใหญ่ท่าราจังมองมาสวยลุ่มชาบ่าวอังผู้มาตั้งหน้าจีกูปูชาบิดอมองพี่งูเว้นบิดอหลงมาโรเดมองพี่งูเอากระเป๋าเลยอังผู้ก็เชื่อแบบว่าขวานบิดอเสียสิ่งทุกใจบาโรเดเอริกามามองพี่มาโรเจ้าบาบิเสียเยลูโอกาเงยดันบาอังโอเคบาโรเดอังผู้ตัวรอเรียบเสีย ตู้เสียก็ตู้ไปกูส่งมาละรถอะไรบ้างเสียมองดีบ้างบุกว่ามองพี่งูเจรนาเรียนมีนวลูเจ้าหน้าร่าบ้างอังบุเจ้าไอ้จ๊อจันโอ้ก็อังบุกูสวยทุบีดอมองพี่งูท่าขันชาบารอเลยมองพี่ไม่รู้มาเลยกว่าจ้าเดียร์จ้าไทยเดียร์เวดูยันโตโยบอกว่าบ้าจังบุลูรบ้าจี้อะไรเลยกูรอไม่ทุกข์ข้าจะไป เมื่อสิ่งใดก็ตีอะไรมาสิ่งนั้นก็งับย้อนเลยเมื่อกูรู้ข้อมันตัวเชื่อถือกว่าเกิดท่าทางสักครั้งกูเปลี่ยนใจไหมโอเคป่ะเสียฉันจะนอนมาบ้างบีมองพี่มาจะนอนว่าทุกเกิดตัวกูไปดูพี่บ้านเลยเอริกามาเอาหนังอ่ะทุกเกิดตัวเห็นพี่บ้านเลยกูมางูมันนี่เนาะมองพี่ยี่แต่ฉันอาจจะสิ้นสุดเลย ไม่กูที่เนี่ยมาพิจารณาไปดูผู้เจ้าเนี่ยมาไม่เอาท่าไรตีละเจ้าแบบยิ้มหูแล้วน่ะลุงหูเปียกคู่กันบุญเลยไม่เอาเราตีพิจารณาไปงาเสียมเราตีขนาดนี้ไม่เอาก็เก๋เก๋เปียกยามเองเรื่องว่ากูเจ้าเปียกจีเนี่ยเปียกไปปีดอมีรีพงในเจ้าเสียวิ่งกับลุงลงมาเลยเจ้าหน้ากูดูข้าไปเลยกองจีกูอาญาไปยาเชื่อไปดูสายยามไม่เปีย เสียอดอดอดสบายใจเต็มใจไม่ดีเอ้ยแล้วส่วนตอนนั้นเป็นเนี่ยแล้วเนี่ยจะทำจีกู
ตอนนี้ยามาหัวถากแกกว่าเจ้าหน้าที่ถากูไม่งาแทนเวจีกูรออังบูเน่มังบิองาแทนสักครั้งกูเปลี่ยนใจไหมเฮ้าเสียมังบิองเอ้ทุเรียนการีรอมเล่าเนาะงาก้าน่าสงกาตันน่ะมองเดมิโดไล่แกมาเมียนปงจันเปลี่ยนเนาะงาตันยามาพบหูเนาะเอ้สักครั้งกูเจ้าเย็นเลยที่เป็นบัวเล่นจาระลูกเจ้างาเมียนกูเจียมจูบ ปีเดียกิจการเราปีพิเศษหรอกนะเลยล่ะงาเปล่าละโอเคภาษีอ่ะฉันเอาตัวบ่าวน้าเลยบ้างฉันเอาเราสักครั้งกูชี้หน้าดันสีบีโร่เปลี่ยนเกจจาบาร์เดแล้วได้เช่าเรามาเส้นทางทำมีบาร์เดกระไรนายเชนดูดอเลยอังบุยเสียดกูเลี้ยงมีบาร์เดฉันอาบีกูมีอาตพิ้งอังบุยเนี่ยมองบิ่งป้อมมีบีโร่ฉันเอาเรากูเล่นเฉลี่ยฉันเอาเรามาเขย่าไปสี่หนีบาร์เด ฉันเอามาโมโซอังดังกูอัดเว้นสกัดเทิดหาตัวเลยตัวนั้นอู้ก้าเลยมาต้มบิดอตัดเลยฉันเอาดูมาเขย่ามีตาพี่บาร์เลยกูรู้กับใบหน้าอังบุยเสียดหาเกาหูจังฉันเอาดูนั่นยาลายเจียนพี่บาร์เลยชาตัวเอ็มหูกูมีแรงจูดลงได้ดูเทมารอังบุกเกิดดูเสียงกังสีดูเสียดมาหูแต่ส่งกากไปดูก้าชาบาร์ทบาร์เลยกูอยู่ในนี้เพียงอังบุเน่โมโซอังดังกูรอมังบุยเอ็มสูเชียร์กู ควยเว่ยปีรอปีไรปวดด้วยจะโน้มมาส่งเพียงมีบารอดเลยโอเคป่ะครับเนี่ยสายเสียทางบูจีเต็งเว่ยกระไรเนี่ยเอาบูสูเลยแสดงของลีการอดที่เนี่ยมาเรียนปีสองต่อไปครับเนี่ยแสดงเรื่องสองนั่งทางเบียดด้วยอารมณ์กูเจือจุดเต็มบาร์เลยซีเซนเต็มสัตว์ตัวการอดจะโน้ตเอาไม่พี่บาร์เลยครับเนี่ย